ረዩም ወቅሩብ ነገኩም ቴሌቪዝዮን ኤረትርያ ትታብዖ ለህሌኩም ሓይሳም ወሓይሳት መጣበለትና፣ አሰላሙ ዐለይኩም። ምን እሊ ነትሌና እግል ዮም ምሴ ዱሉይ ለህለ አክባር እንቀድም እግልኩም። አክባር ለቀርብ እግልኩም መሐመድ ጅመ መሐመድ ዑመር አና። ከሰልፍ ለዐባይ ርእሱ። ፈርዕ ዓዳት ወርያደት አቅሊም ምግብ ዲብ ኩሉ መጃላት አምር ክቱብ ለፈደበው ጀዋይዝ ሀባ። መሕበር ሐካይም ኤረትርያ 50 ወዐላዊ ዲብ ፍንድቅ አስመረ ፓላስ ወደ። እዳረት ምዴርየት ባርንቶ ዲብ ወራታት ዐማር ዝያድ ለከድመው ሐመዳ። ቀር አፍሪቅያ ልትረአ ለሀለ ወራር አንበጣ ባዶብ ዲብ እተይ ሐርስ ደማር አጅራ። እብ ዜረኖት ሕኩመት አልማንያ ፍንጌ መዓረደት ወሕኩመት ሊብያ እጅትማዕ ገብአ። እት ሶማል ለገብአ ለከፍ ቀናብል ውላድ ትርክ ለልትረከቡ ዲቦም 15 ነፈር ጃርሐው። ፈርዕ ዓዳት ወርያደት አቅሊም ምግብ እብ ደረጀት አቅሊም ለትነዘመ ወእግል መደት ሰነት ለአተላላ ጅግራ ለትፈናተ አምር ክቱብ ዲብ ክሉ መጃላት ለፈደበው ምህንይን ጀዋይዝ ሀባ። ተድቢም ዮም 17 የናይር ለገብአ መስኡል ሓክም አቅሊም ምግብ ሜጀር ጀነራል ረመዳን ዑስማን አውልያይ፣ መፈውድ ዓዳት ወርያደት አምባሳደር ዘመደ ተክለ ለሐድረው ዲብ መናሰበት፣ መስኡሊን ፈርዕ ዓዳት ወርያደት አሰይድ እንድርያስ አስመሮም ዲብ ለአስመዐ ከሊመት፣ ፈን ዐድና ክማ ዲብ ወክድ ንዳል እግል ሕርየት ወዐቂብ እስትቅላል ዲብ እሊ አዜ ለህሌና ዲብ ወክድመ ሒለት ሸዐብ ወንየት ለከልቅ ክምሰል ተሐበረ። ሰነት 2018 ለአሰብደ በራምጅ ዝናር ጥበባት ምህንይን እብ መጆብ ጅግራ ናይ ምህዞት ወብስር መቅደረቶም ለለርኡ ዲብ መጃል እግል ክልቀት ለህደፉ ሰበት ቱ። በራምጃት ዓዳት ክምሰል ዐለ ለሸርሐ ሰይድ እንድርያስ፣ ዲብ መጃላት ሽዕር፣ ረስም፣ ስስዒት ወናይ ዓዳት አላት ሙሲቀት ክምሰል ከምክም ህይ አብርሀ። እተ መናሰበት ዲብ ሽዕር እግል አወላይ 5000 ናቅፋ፣ እግል ካልኣይ 3500 ናቅፋ ወእግል ሳልሳይ 2500 ናቅፋ፣ ምስል ፍንቲት ጃይዘት ዝናር ዲብ ረስም ህዬ እግል አወላይ 10000 ናቅፋ፣ እግል ካልኣይ 7000 ናቅፋ፣ እግል ሳልሳይ 5000 ናቅፋ ክምሰል ፍንቲት ጃይዘት ዝናር ተሀየበው። እምበል እብ ስስዒት ፍርቀት ዓዳት ሚራስ 5000 ናቅፋ ጃይዘት ነስእ ዲብ ህሌት፣ ዲብ ማሴ ወለቁስ ለሸቀው ህዬ ናይ አትናያት ጀዋይዝ ተሀየበው። መሕበር ሐካይም ኤረትርያ 25 ወዐላሁ ዲብ ዮም 18 የናይር ዲብ ቃዐት ፍንዱቅ አስመረ ፓላስ ወዳ። እተ ዝያድ 200 ምህንይን ወሰብ መቅደረት ለሻረከው ዲብ ወዐላ እግል ዐድና ወግዋራ ዲብ ለሸምል ሕፍዝ ለገብእ ዲቦም አምራድ እብ ሰበቱ ሸርሕ ቀርበ። ርኢስ መሕበር ሐካይም ኤረትርያ ፕሮፌሰር ነጋሲ ለአከ ዲብ አስመዐ ከሊመት፣ መሕበር ዲብ እሊ ናይ 25 ሰነት ዕምሩ ለአትጋይሶ ለሀለ ነሻጣት ዕሙማይ ሸርሕ ሐቆለ ሀበ፣ መቅደረት አንፋር መሕበር እግል ዐበዮት፣ ዲብ ሄራር መቅደረት ሕክምነ ወቴክኖሎጂ ሕክምነ ለሸምል ተእሂላት ነዘሞት፣ ምን አግደ ወራታቱ ክምሰልቱ እንዴ አሸረ፣ ተጠውራት ዲብ ድራሰት ወተእሂል ሰበት ልተንከብ፣ ኤረትርይን ሐካይም ወደረጀት ድራሰቶም ዲበ ክምሰልሁ ናይ ምህነት አምሮም እግል ለዓቡ ጅህድ እግል ሊደው አትፋቀደ። ካትብ መሕበር ሐካይም ኤረትርያ ዶክተር መሐሙድ መሐመድ እግል ኤሬና ዲብ ለሀበየ ሐብሬ፣ አግደ ሀደፍ ለመሕበር ዲብ ድራሰት ለተንከበ ሐብሬ እግል ሓለፎት፣ ምህነት ሕክምነ ምስል ወክድ ዲብ ልትቃየር ወዲብ ልትጠወር ሰበት መጽአ ህዬ፣ መጃል ናይ መትባዳል መቅደረት እግል ክልቀት ክምሰል ተአከደ። ዲበ ናይ ሐቴ ምዕል ወዐላ ዲብ ረክስ ሐማስ አስክ ደረጀት ሞት ለለአበጽሕ መሻክል ልብ፣ እብ ቴክኖሎጂ ለተላ ፍሑሳት ሕማም ምላርየት፣ ሐጺብ ከላዊ ወገበይ አንደፎቱ፣ ለትፈናተ ጅንስ ባክቴርያ ዲብ ሐቴ ወክድ ለፈንትዮ አላቱ፣ ተጠውር ናይ ሕክምና መቅሰኒ፣ መሻክል ፌስቱላ እተ ክምሰልሁመ ዲብ ሕማም ከርስ ዲብ ኤረትርያ ለገብእ ሕፍዝ ሸርሕ ተሀየበ። ሰነት 1994 ለተአሰሰ መሕበር ሐካይም ኤረትርያ ዝያድ 180 አንፋር ቡ። እዳረት ምዴርየት ባርንቶ ዲብ ዮም 16 ጃንዋሪ ዲበ ወዴቱ ጌማም ዶር መዕያ ዲብ ፈዓልያት ናይ ለሰተተ በራምጃት ዐማር እብ ዓመት ሕፍዘት ማይ ወትርበት እብ ፍንቱይ ሐመደት። ሙዲር ምዴርየት አሰይድ አውሬልዮ ጃኮሚኖ ዲበ ቀደመዩ ተቅሪር፣ ሰነት 2019 እብ ዛይደት መሻረከት ሸዐብ ወሰብ ሽርከት እት ብናእ ከዛናት፣ አሽራም፣ ዐወሊ፣ አሳናይ ጽርግያ ወብዕድ ብንየት ተሕትየት፣ አድመኖት ነዳፈት ድዋር፣ ሰዳይት ጉድዓም ወብዕድ በራምጃት ክምሰል ሰርገለ ዲብ ሸሬሕ፣ ሸዐብ፣ ዴሽ፣ ሸቃለ ሕኩመት ወደረሰ ስርጉል ፊራሮ ዲብ እተይ አካል ክምሰል ወደውመ አከደ። ለበርናምጅ 2020 እበ ከስስ ህዬ፣ ሸቅየት ከዛናት ሐዲስ፣ ሰርግሎት ሕርያን መስኡሊን እዳራት ደዋዬሕ ክምሰልሁመ፣ ወራታት ሕፍዘት ማይ ወትርበት ምን አግደ በራምጃት ክምሰልቶም አከደ። እተ መናሰበት እዳረት ደዋዬሕ ሰላም እብ ሸትል፣ እዳረት ደዋዬሕ ፍትሒ እብ ሸቅየት መጎጎ አድሐነት፣ እዳረት ደዋዬሕ ፎዴ ህዬ እብ አሰሶት ቀጥረ እብ ደረጀት አቅሊም መሰል ሰኔት እንዴ ትበህለያ ሸሃዳት ከበተየ። ሓይሳም ወሓይሳት መጣብላትነ ለአክባር ዐድ ዐላ ሐቆ ለሐጫር መትዐደይት አክባር ካርጅ መታብዐትኩም እንሴ። እት ቀር አፍሪቅያ ልትርኤ ለሀለ ወራር አንበጦ ባዶብ ዲብ ረአስ እተይ ሐርስ እብ ቀሊል ለኢልትዋገም መደረት ለአጀሬ ክምሰል ሀለ ሸርሐ። እሊ ዕሽል አንበጣ ዲበ ሐልፈ ሳምን ምን አቶብያ ወሶማል አስክ እግል ምፍጋር ጸሓይ ወቅብለት ኬንያ ክምሰል ጌሳ ለሸርሐት መነዘመት ነብራ ወሐርስ ናይ ምጅልስ ቅራን ዲብ እተይ ሐርስ ኬንያ መደረት ክምሰል አጅረ ሐበረት። ሕኩመት ኬንያ ለዕሽል አንበጣ እግል ራቀቦት ምን ሄለል እሊ ወርሕ ጎና እንዴ አሰብዴት እብ ጣኢራት ስራይ ናይ ርሸት ሸቅል እትብግስት ክምሰል ህሌት መትአምራ። ሊመ ልግበእ እንዲ ኢኮን፣ ለአንበጣ ዲብ ሐቴ ወክድ 40 እብ 60 ኪሎ ሜትር ፊ ሒነ ለቡ አራዲ ለዐሽል ክምሰል ሀላ ምን መራቀበት በራ እግል ኢልግበእ ሐረስቶት ወሰብ መቅደረት ሐርስ ፈርሀቶም ሸርሖ ዐለው። እት ለፋይሐ ክፋል አቅሊም ምፍጋር ጸሓይ ቀር አፍሪቅያ ጀረ ለሀላ ጀሐር ወአመጠ ለኢተአመረት ዝላም ለአጅረየ ከረቅ ረሒብ አራዲ ሐርስ ድሙር ሰበት ሀላ፣ እለ ሐዲስ ወራር አንበጣ ብዕድ ለክብድት ምሽክለት ጋብእ ክምሰል ሀላ መነዘመት ነብራ ወሐርስ ምጅልስ ቅራን ተሐብር። ሰብ መቅደረት ናይለ መጃል እግል ራቀቦቱ ሻፍግ ወናይ ሕበር ጅህድ ክምሰል ጠልብመ ሐብረው። እት ወርሕ ኖቨምበር ናይ ሰነት 2019 ምን አቶብያ አስክ ሕዱድ ኤረትርያ ለአተ አንበጣ እበ ለትነሰአት ናይ ሕበር ወሻፍገት ፊራሮ ረሽረሾ ስራይ መደረት እንዴ ኢለአጀሬ ዲብ ሐንቲ መራቀበት ክምሰል ወዐላ ውዛረት ሐርስ ዲበ ወክድ ለሀይ ዲበ አፍገረቱ ሸርሕ ክም ዐላ ልትዘከር። እብ ዜሮነት ሕኩመት አልማንያ ወመነዘመት ምጅልስ ቅራን ሜርሐት መዓረደት ወሕኩመት ውፋቅ ሊብያ ዲብ ዮም 19 የናይር ዲብ መዲነት በርሊን እጅትማዕ ወደው። ዲበ ህድግ ሰላም ሜርሓይ ናይለ እብ መነዘመት ምጅልስ ቅራን ከብቴ ለበ ዲብ መዲነት ትሩብሊ ለትትረከብ ሕኩመት ሊብያ ርኢስ ለሕኩመት ፋይዝ አሰራጅ፣ ሜርሓይ ናይለ ዲብ እንክር ምፍጋር ጸሓይ ናይለ ዐድ ዕስኩራም ለህለው መዓረደት ሚሊሸ ጀነራል ከሊፋ ሐፍተር፣ ሜርሐት ሕኩመት አልማንያ ቻንስለር አንገላ መርከል፣ ርኢስ ሩስያ ቭላድሚር ፑቲን፣ ርኢስ ቱርክ ረጀብ ጠይብ ኦርዶጋን፣ ርኢስ ፈረንሰ ኢማኑኤል ማክሮን፣ ወዚር ካርጅየት አሜሪካ ማይክ ፖምፒዮ፣ ወኪል እትሓድ አውሮባ ወብዕዳት ዲብላ ጋሪት ዐድ እደይ ክምሰል ለአትባይአ ለልትሐመያ ድወል ግዋሬ ወረዪም ለልትረከባ ዲቦም ወካይል ድወል ሻርኮ ክምሰል ህለው ተአከደ። አሳስ ናይላ ወዐላ መዓረደት ጀሃት ሊብያ፣ ዲብ ዕሙማይ እትፋቅየት አብጠሮት ዘብጥ እግል ልዋፍቆ ጸብር ትገብእ ዲቡ። እምበል ዲብ ሊብያ መጣጣታይ ድወል ካርጅ እግል ምጅልስ አምን ዲብ ረአስ ሊብያ ለወድዮ መኔዕ በረሾ ስላሕ እግል ለሐሽማ፣ እት አትመቃርሖት ነዓር ለወድያሁ መሻረከት እግል ለአትካርማሁ እግል ልዋፍቃ ጸብረ ክምሰል ገብእ ዲብ ልስኤ። እት መጦር ሕኩመት ሊብያ ዴሽ እት ፍሩር ለሀላ ርኢስ ቱርክ ረጀብ ጠይብ ኦርዶጋን ዲበ ለሀበዩ ሸሬሕ ሰሕፊ፣ ዲበ ህድግ ዕሙማይ እትፋቅየት አትካራም ዘብጥ እግል ልትበጸሕ ለቡተ ሰእየት ወድሐ። እሊመ ክእኒ ልግበእ ዲብ ኢኮን፣ እብ ጀነራል ከሊፋ ሐፍተር ለልትመረሖ ቅዋት ዲብ ዮም 19 የናይር ዲብ እንክር ምፍጋር ጸሓይ ሊብያ ለልትረከበ ሚናት ተስዲር ፒትሮል ቀራር ድበት እብ ንስአቶም ለህድግ እግል ኢልትዐንቀፍ ፈርሀት ህሌት። ፈርያት ፒትሮል ሊብያ ቀደም እለ እብ ቅዋት ከሊፋ ሐፍተር ለትነሰአት ምስዳር ዝያድ 1,300,000 በርሚል ዲብ አምዕል ክምሰል ትካረመ ተቃሪር ለሐብሮ። ቱርክ ዲብ ትሪፖሊ ለትትረከብ ሕኩመት ሊብያ እግል ትስዴ ክምሰልቱ ለሀበቱ ሸሬሕ ትትቃወም ለአጸንሐት ቅዋት ከሊፋ ሐፍተር ለዐድ ምን ዝበ ፒትሮል ለትረክቡ እተይ ሓለት አምን ነዓት ዝያድ ለፈንጥር እርሃብይን እብ ብዝሒ ለለበዜሕ ተ ክምሰልመ ወቀሎት ነዓር ወሐርብ አድሕድ ክምሰል ትትሸርሕ ህሌት። እት ዮም 18 የናይር ዲብ መዲነት አፍጎዬ ሶማል ዲብ ወራታት ዐማር ለትፈረረው ውላድ ቱርክ ሀደፍ ለወደ ለከፍ ቀናብል፣ አርበዕ ውላድ ቱርክ ለልትረከብ ዲቦም ምን ልውሕዶ 15 አንፋር ክምሰል ተሓከረው ወሳይል እዕላም ሸርሐያ። ስልሓም ሚሊሻ አሸባብ እሊ ዲብለ መዲነት ለገአ እንፍጃር ቅንብለት መስኡልየት ናስአም ህለው። እት ዮም 17 የናይርመ አሸባብ ዲበ ዝያድ 30 ኪሎ ሜትር እንክር ቅብለት ምውዳቅ ጸሓይ ምን መቃድሾ ለትትረከብ መዲነት ህጁም ዋድያም ክምሰል ዐለው፣ እብ ቅዋት አምን ወዕቅበት ዴሽ ሕፍዝ ሰላም እተሓድ አፍሪቅያ ክምሰል ከርዐ ምን ቅሩብ ለደሉ መተቅብለት ለሐብሮ። ዲብ ሶማል ዲብ ብንየት ተሕትየት ጽርግያ ለሻርከ መአሰሳት እት ፍርር ለትትረከብ ቱርክ ዲበ ደውለት ለባቱ ከብቴ እግል ዐበዮት ጅህድ ወደ ክምሰል ህሌት፣ አሸባብ ህዬ እግል እሊ እብ መትቃወም ህጁማቶም ለአደቅቦ ክምሰል ህለው ልትሸረሕ ህላ። እት ወርሕ የናይር ናይ እላ ሰነት ጎና አው ናይላ ሰነት ለሐልፈት፣ አሸባብ ዲብ መዲነት መቃድሾ እበ ለወደዩ ናይ ትስዐ አንፋር ሐያት ለአፍነ ህጁም ቀናብል፣ መዋጢን ቱርክ ላቶም መሀንድሲን ክምሰል ተሓከረውመ ለልትዘከር ቱ። ሓይሳም ወሓይሳት መትጣብለትና አክባር ዲለ ተመ። ሰላመት ንትርኤ።